छिछिल तर कर्म को भीतर भीतर गयता करछु पांटे को अछु धर्म को कौनु बेला आड़ी रे फुटिला छतु नागरिलो आड़ी रे फुटिला छतु नागरिलो आड़ी रे फुटिला छतु तोरो गीत कुलो कुकुरा मु तुझे मोर गीत करे हेतु टाटियारे देली जाई रे नगर टाटियारे देली जाई नगर रे टाटियारे देली जाई हे पवन माई पचकट खाई जे बोलुथुला साई साई हला हला देख मु आज उठांची केला संभाल दो होल्ड जाओ आ 15 दिन जाऊ एड सुने हाँ धान गछ केरी केरी नागरिलो धान गछ केरी केरी नागरिलो धान गछ केरी केरी कि गीत गाइलु से मुतुरी तो मुटा घुचिरी परी चटुरे भाजिली बिरी नागर रे चटुरे भाजिली बिरी नागर रे चटुरे भाजिली बिरी हे बाबुलु माई पसे जमुतुरी जे बुलथुला गिरी गिरी हेलो ए तू आगे दीटा ना दे लुणु केते तू दो मते हेले गोटे जोड़े ना दे मु दीटा दे दे लोका ओ हो खाया गलुरु तम तियागा जोगे फौथुला बेटा भंडारी हाते कइची नागरिलो भंडारी हाते कइची नागरिलो भंडारी हाते कइची ए लोकार माई प होइची मोटी जे किनर पछे धाउची मोर माटा आंट आई की पतर आई नगर रे की पतर जाई नगर रे आई की पतर जाई ए शंकर बड़ी शंकर बुलु थुल साई साई चंद्र है ना आराम रे आउटे नाटी कहनु हाँ रोहित भाई के बाड़ा कहनी भाषा टिके हाड़ा जियो बेला धान गछ केरी केरी नागरिलो धान गछ केरी केरी नागरिलो धान गछ केरी केरी ए रोहित माई पसे जमुतुरिलो बुलुथुला गिरी गिरी मलिका गछरे काउ नागर रे मलिका गछरे काउ नागर रे मलिका गछरे काउ ए मोहित बड्रियाउ मर खाउ जे मगेलु गइता थाउ को राम बोली कह जदि मु ता नारे पदोड़ दे दोछि बेला नुआ कियारी रेड़ा नागरिलो नुआ कियारी रेड़ा नागरिलो नुआ कियारी रेड़ा एरा मोर माई पछन की गोड़ा ताकू भेंडिया गाइतालो
ନାଁଟି କହୁଛନ୍ତି କହ ତାଙ୍କ ଦେଇ ଦେଇ ତାପରେ ଦେଖଉଛି ଆଉ ଥରେ ମୋବାଇଲ ଶିବ ମୋବାଇଲ ଶିବ ଶଳା ଏଇଟା କି ନାଁ ଲ ମୋବାଇଲ ଶିବ ହେଲେ ଅଛି କି କିନ୍ଦିଆର ମୋବାଇଲ ଶିବ ହାରମିନି ବାୟା ହେଡି ଶୁଣବା ବାରୁ ତଲି ମଣ୍ଡପ ଗିଡା ହାତ ବାଜି ଗଲା କଣ୍ଟାକୁ ମୋବାଇଲ ଶିବ ଗୟତ କଲଛି ଏଡ୍ସ ଧରଲା ଅଣ୍ଟାକୁ ଏ ବୋପା ବାଜୁ বেলা চিঙ্গুড়ি ভাজিলি শিকারে থইলি বিলে খাইলা নাই চিঙ্গুড়ি ভাজিলি শিকারে থইলি বিলে খাইলা নাই 4 ঘন্টা হলা দণ্ড পছরে পড়ে যে ঘইতা করিয়া পাই যে সে ধরা দেওয়ানি মো পছরে পড়ে ଚାଲୁ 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 ଖାଇ ବାଜାରକୁ ଗଲା ଟମାଟୋ ପେଡି ଟମାଟୋରେ ନାଇଁ ରସ ଏ ମଣ୍ଟୁ ବଡରେ ଗଲାଣି ବଳ ବୟସ ଅଛି କି ବୁଢା ବୟସ ହଁ ଚାଲୁ ଚାଲୁ କହଲେ ଚମ୍ପା କହ ବାଉଁଶ ପତ୍ର କେରି କେରିକା ରସୁଣ ପତ୍ର ଠିଆ ଦର ଛୁଆଁ କରି ଯାଇଛି ଭେଣ୍ଡିଆ ଶୁଳେଇ ହଉଛି ଛୁଆଁ ଖାଇଟି ଶୁଣେ ଭାତ ଫୁଟିଲା ଟକର ମକର ତାଇକି ପଲା ଛାଇ ନା ଏବେଟେ ଯୋଡ଼ିଏ ମିଳିଲା ଟୁପୁରୁ ଟପର ହୋଇ ମୁଁ ଥାନ୍ତି ଚିନି ପଣାଗଲ ଡାଳି ଦିଅନ୍ତି ଚିନି ପଣାଗଲ ମହାନଦୀ ପାଣି କଳଖଦି ରୁଆ ରୁଆ ନାଗର ଭିତରେ ସାଗର ନାଇଲ ଗୋରି କାଟୁଥିଲା ଗୁଆ ଚକୁଳି ପିଠା ମୁଢି ମୁଢି କା ଦେଇନା ଜାଣିଲି ପୁର କୋଉ ଜନ୍ମରେ ପାପ କରିଥିଲି ସ୍ୱାମୀ ହେଲା ଦେଢ଼ସୁର ତୁଳସୀ ପତ୍ର ଖୁଣ୍ଟି ମହାନ୍ତର ଖୁଣ୍ଟି ଦେଲେ କ୍ଷୀର ଭଉଁଚି ଜଗା ପାଖରେ ପୂଜା ଶୋଇଲେ ଗୁମୁ ଗୁମୁ ଝାଳ ଭଉଁଚି ଖଜୁରୀ ଗଛର ଗୁଣ ଛନକ ଜାଣିବ ଛନକି ଗୁଣଲା ଚୁଲି ମୁଣ୍ଡ ଧାର ପାଣ ରସୁଣ ଭାଜିଲି ଶିକାରେ ଥୋଇଲି ବିଲେଇ ଖାଇଲା ଡେଇଁ ଅଙ୍କିତର ତଳ ହଉଛି ରେ ମାଇପ କରିବା ପାଇଁ ସତେକିଆ ଶୁଣେ ଆଙ୍କି ପତ୍ର ଯାଇ ରେ ଆଙ୍କି ପତ୍ର ଯାଇ ଅତି ଯତ୍ନରେ ସେଜ ପାରୁଥିଲି କାଣ୍ଟ ଗଲେ ଦାରି ସାର ବନ୍ଧ ଉଡାରେ କଇଠ ଗଛର ପାଣି ଥବ ଥବ ବୁହୁଛି ଏ ଟୋକିଟାର ଘଇତା ନାହିଁ ଯେ କୁକୁର ପାଖରେ ଶୋଉଛି ପର୍ବତ ଉପରେ ଘର କରିଥିଲେ ବାପା ଗଲା ଗେଲି ବୋର୍ଡରେ କିଏ ଘଇତା କଲ ଯେ ଆଡେ କୁକୁର ଚୋବେଇ ଦେଲା ଆଙ୍କୁଲ କଣ୍ଟା ଫୁଲ ବେଣ୍ଟା ସେ ଫୁଲ ଫୁଟଇ 3 ସେ ଫୁଲ ଫୁଟଇ ମନ୍ଦାର 3 ଦିନ ହେଲା ତ ଘଇତା ଆଇନି ତଳ ଗଲା ଅନ୍ଧାର କଦଳୀ କାଟଲି 14 ଚକା 14 ପାଣି ନିଗଡ଼ି ପକା ଦେ ପୁକା ନେ ପୁକା 3 ମାସ ଭଲ ତୋତଲ ଯଦି ବିରୋଧୀ କରିବି ଗେଲୁ ପାଖରେ ଶୋଇଲେ ଭଲ ଅଣସୁରିଷ କଲମରା ଟିକି ଧାନ ଫୁଲ ବାକୁ ନା ଉପରେ ଉପରେ ଗେଲୁକୁ ଘଇତା କରୁଛୁ ଆଡୁଆ ମାରୁଛୁ କାହାକୁ ଛି ତୋର କର୍ମକୁ ଭିତରେ ଭିତରେ ଘଇତା କରୁଛୁ ପାଣ୍ଟେ କୁଅଛୁ ଧର୍ମକୁ ଗାଈଖୁର ଗଲା ଖସି ନା ଚଟୁବେଲା ଗଲା ଗାଣ୍ଡିରେ ପଶି ଯେ ଶୋଳେଇ ହଉତା ବସି 1 4 3 ମୋର આગળ ମାଗଣା ପଛଡ଼ା ଫ୍ରି ଓ ଭାଇ ଆଜି ଆଉ ସେତିକି ତ 5ଟା ହେଲାଣି ଷ୍ଟେଜ ପଡ଼ିବା ଟାଇମ୍ ହେଇଯିବ ଚଟୁରେ ଭାଜିଲି ଧାନ କାଳିଆ ଭାଇରେ ମାଇପ ସାନ ଯେ ଆକୁ ରଖିବାକୁ ମନ ମେଲାଣି